ວົ້າເລື່ອງເຂົ້າຄົວກໍບໍ່ປານໃດເດີພໍ່ແມ່ພີ່ນ້ອງ, ຄັນເປັນເລື່ອງກິນນີ້ສູ້ບໍ່ຖອຍ, ເຂົ້າເປັນບາງຄັ້ງບາງຄາວ ສະເພາະຕົວເອງໄດ້ຢູ່, ເຮັດໄປແລ້ວລົດຊາດມັນບໍ່ຖືກປາກຄົນອື່ນ, ສະເພາະຕົວເອງນີ້ຈັ່ງໃດກໍກິນໄດ້ຢູ່ແລ້ວ. ນີ້ກໍມາຕຳໝາກຖົ່ວພີ່ນ້ອງ, ບໍ່ຮູ້ວ່າຊິອອກລົດຊາດມາເປັນແບບໃດ ແຕ່ກໍກິນໄດ້ຢູ່ແລ້ວ. ນີ້ກໍມາກິນຕຳໝາກຖົ່ວກ່ອນນອນຕອນເດິກ, ຄົນອື່ນອາດຈະເລີ່ມນອນແລ້ວ ແຕ່ນີ້ຍັງຢູ່ ກຳລັງເຮັດກິນ. ມື້ນີ້ກໍໄປຖອຍຄົກມາໃໝ່ເລີຍ ເພື່ອຈະຕຳສິ່ງນີ້. ປົກກະຕິບໍ່ຄ່ອຍໄດ້ຕຳ ຊື້ກິນເອງ. ຊ່ວງນີ້ຮູ້ສຶກວ່າຢາກຈະປ່ຽນລົດຊາດ ຢາກກິນຝີມືຕົວເອງລອງເບິ່ງ, ກໍເລີຍຕັດສິນໃຈໄປຖອຍຄົກມາໃໝ່ກັບສາກອັນໜຶ່ງ. ຂອງຮ້ານເຂົາງົງວ່າຊື້ໄປເຮັດຫຍັງ ຄົກນິດດຽວ ທຳນີ້ເອົາໄປເຮັດຫຍັງເດ້? ເລີຍບອກໄປວ່າເອົາໄປຕຳຫຼິ້ນໆ ເພື່ອກິນເອງໄດ້. ມື້ນີ້ກໍຈະມາພິສູດຝີມືຕົວເອງໃນການຕຳຖົ່ວ. ສ່ວນເລື່ອງລົດຊາດນີ້ກໍໄປລຸ້ນນຳກັນອີກຄັ້ງໜ້າວ່າຈະເປັນຈັ່ງໃດ. ແຕ່ເບິ່ງຈາກຫຼັກສູດການຕຳ ການວິຖີພິຖັນ ກໍໜ້າຈະຄ້າຍໆພໍ່ຄ້າແມ່ຄ້າຢູ່ຄືກັນ, ອາດຈະແຕກຕ່າງເພາະບໍ່ແມ່ນມືອາຊີບ. ແຕ່ແນວໃດກໍຕາມ ຕ້ອງໄປພິສູດກັນຢູ່ທີ່ລົດຊາດຢ່າງດຽວ. ຜົງຊູລົດຫຼາຍໆ ໜ້າຈະແຊບຢູ່. ຄົກນີ້ກໍບໍ່ໃຫຍ່ປານໃດ ໃສ່ໝາກຖົ່ວປະມານສອງຜັກກໍເຕັມແລ້ວ. ກິນຄົນດຽວໜ້າຈະອີ່ມຢູ່ ຖ້າຊົງບໍ່ກິນຫຼາຍປານໃດ. ພໍ່ແມ່ພີ່ນ້ອງ ມາພິມຝີມືນຳກັນເດີ. ຕຳຖົ່ວແບບບໍ່ມີຫຼັກການ, ຂໍໃຫ້ຮັບປະທານໄດ້ຢ່າງດຽວ ທຸກຢ່າງໂອເຄ. ຕອນນີ້ກໍເດິກແລ້ວ ປະມານ 2-3 ທຸ່ມແລ້ວ ຍັງບໍ່ທັນໄດ້ນອນຢູ່. ນີ້ກຳລັງເຮັດກິນຢູ່ຄົນດຽວ. ບາງເທື່ອເວລາໃນການທຳງານ ຫຼື ເຮັດຄລິບ ມັນກໍບໍ່ຕົງກັນອີກ. ໃຊ້ເວລາສ່ວນທີ່ເຫຼືອເອົາມາອັດຄລິບເບິ່ງທຸກຄົນ. ຝາກກົດຕິດຕາມ ຝາກກົດໄລແດ່ເດີພີ່ນ້ອງ ເພື່ອເປັນກຳລັງໃຈໃຫ້ເຮົາລອງມາເດີນສາຍນີ້ເບິ່ງວ່າຈະໂອເຄບໍ່. ນີ້ກໍມາເຖິງຂັ້ນຕອນໃສ່ມະເຂືອເທດແລ້ວ, ດຽວອີກໜ້ອຍກໍໄດ້ກິນແລ້ວພີ່ນ້ອງ. ເບິ່ງຈາກວິທີການຕຳນີ້ໜ້າຈະແຊບຢູ່ບໍ່ທຸກຄົນ? ອາດຈະບໍ່ລາບລື່ນຄືມືອາຊີບເຂົາເນາະ, ແຕ່ກໍບໍ່ເປັນຫຍັງ ຖືວ່າກ້າວແລກໃນຄລິບນີ້ລະກັນ. ໃຜເຂົ້າມາເບິ່ງຄລິບນີ້ແລ້ວກໍຄອມເມັນບອກແດ່ເດີ. ນີ້ຄືເມນູເຮັດງ່າຍກິນງ່າຍ ຢູ່ຄົນດຽວກິນຈັ່ງໃດກໍໄດ້ສະບາຍ, ບໍ່ຕ້ອງຄິດຫຍັງຫຼາຍ, ກິນເພື່ອຢູ່ ຢູ່ເພື່ອກິນກັນໄປ. ນີ້ກໍເປັນໝາກຖົ່ວຈາກທຳມະຊາດ ໄດ້ຊື້ມາຈາກສວນໂດຍຕົງ, ບໍ່ໄດ້ຊື້ໃນຕະຫຼາດເດີທຸກຄົນ. ພໍດີຂີ່ລົດຜ່ານໃນສວນເຂົາເລີຍແວະຊື້. ໝາກຖົ່ວກໍລາຄາຖືກອີ່ຫຼີ ລະກຳໜຶ່ງ 10 ບາດ, ແຕງກວາລູກລະ 5 ບາດ, ສົດໆໃໝ່ໆກອບໆຈາກສວນເລີຍ. ສ່ວນເລື່ອງປອດສານພິດເຄມີນີ້ ອັນນີ້ເວົ້າບໍ່ທັນໄດ້, ແຕ່ທີ່ຊື້ມານີ້ເຫັນວ່າມັນສົດ ມັນສະອາດໃໝ່ດີ ກໍເລີຍຊື້ມາ. ມື້ນີ້ກໍມາປະລອງຝີມືຕົວເອງໂດຍຕຳໝາກຖົ່ວແຊບໆ ໃສ່ທຸກຢ່າງໃຫ້ຄົບຮຽບຮ້ອຍ ໜ້າຈະແຊບຢູ່, ລອງຊີມໄດ້ເລີຍ. ຈັ່ງໃດກໍໂອເຄ ປອບໃຈຕົວເອງໄປກ່ອນ, ໜ້າຈະຜ່ານນະທຸກຄົນ. ກິນຄົນດຽວກໍບໍ່ຮູ້ວ່າຈະເປັນລົດຊາດແນວໃດ, ມີຄົນອື່ນກິນນຳເຂົາຈະບອກວ່າລົດຊາດອາດຈະຈາງ ຫຼື ເຄັມ ຈືດ ຫຼືວ່າຈັ່ງໃດກໍໄດ້. ນີ້ຮູ້ສຶກວ່າຊີມເບິ່ງແລ້ວໂອເຄສຳລັບຕົວເອງ ກໍກິນໄດ້ເລີຍ. ມື້ນີ້ກໍມີເມນູຕູດໄກ່ມານຳສອງໄມ້ ກັບເຂົ້າໜຽວສອງຫໍ່. ມື້ນີ້ພໍສ່ຳນີ້ອີ່ມແລ້ວ. ຕຳໝາກຖົ່ວບໍ່ມີປູເດີ, ຕຳໝາກຖົ່ວໃສ່ປາຫຼ້າຢ່າງດຽວ ກັບໝາກນາວ ໝາກເຂືອເທດ ຜົງຊູລົດ ພິກ ກະທຽມ ຈົບຂ່າວເລີຍ, ກິນໄດ້ເລີຍທຸກຄົນ. ມາເລີຍທຸກຄົນ ລອງກັນແຊບໆ ຄຳແລກຕຳອິດ. ຮູ້ສຶກຊື່ນໃຈບໍ່ປານນີ້? ສຳລັບໃຜບໍ່ທັນໄດ້ນອນ ມາເດີ ກິນເຂົ້າຕອນເດິກນຳກັນ. ນີ້ກໍຮູ້ສຶກອະລ່ອຍແຊບຢູ່ ກິນຄົນດຽວ ຝີມືຕົວເອງແທ້ໆລ້ວນໆເລີຍ. ໃຜໄດ້ເບິ່ງຄລິບນີ້ມາຮອດນີ້ກໍຝາກກົດໄລ ກົດຄອມເມັນ ແລະກໍຝາກກົດຕິດຕາມເດີພໍ່ແມ່ພີ່ນ້ອງ. ຂໍຂອບຄຸນຫຼາຍໆທີ່ຕິດຕາມ ແລະໃຫ້ກຳລັງໃຈ. ຜົມຈະໄດ້ທຳຄລິບຕໍ່ໆໄປ ໄດ້ມີກຳລັງໃຈ ແລະມີແຮງຜັກດັນ. ສຳລັບຄລິບນີ້ຈົບພຽງເທົ່ານີ້ ເຈີກັນຄລິບຕໍ່ໄປ. ຂອບຄຸນຄັບ.